ܝܘܣܦ، ܕܪܫܢܐ ܕܡܠܘܐܐ ܕܓܘܓܪܦܝܐ 12، ܣܦܪܝܐ. ܕܪܫܐ ܚܡܝܫܝܐ. ܐܕܝܘܡ ܒܫܩܠܚ ܐܘܡܢܘܬܐ ܐܚܪܬܐ ܕܚܡܫܐ، ܗܐ، ܝܠܗ ܐܘܡܢܘܬܐ ܕܨܢܥܬܐ. ܕܐܟܝ ܕܝܕܥܚ ܨܢܥܬܐ ܝܠܗ ܐܘܡܢܘܬܐ ܚܕܬܐ، ܐܠܐ ܕܥܪܐ ܠܡܬܚܐ ܥܬܝܩܐ. ܒܪܢܫܐ ܡܢ ܙܒܢ̈ܐ ܥܬܝܩ̈ܐ، ܡܢ ܕܗܘܐ ܓܘ ܦܦ̈ܐ، ܡܬܪܨ ܗܘܐ ܡܢܕܝܢ̈ܐ ܒܐܝܕܗ. ܐܢ ܕܝܗܘܐ ܡܢ ܟܐܦܐ، ܒܬܪ ܗܕܟ ܒܙܒܢ̈ܐ ܐܚܪ̈ܢܐ ܡܢ ܚܦܪ̈ܐ ܘܡܢܕܝܢ̈ܐ ܐܚܪ̈ܢܐ، ܡܢ ܩܝܣ̈ܐ. ܬܦܪܝܬܐ ܕܝܗ ܐܘ ܨܢܥܬܐ ܫܘܪܝܐ ܝܗܘܐ ܒܫܘܝܐ ܬܦܪܝܬܢܝܐ ܟܘܦܐ. ܐܝܡܢ ܕܐܡܪܚ ܐܢ ܨܢܥܬܐ ܒܣܘܟܠܐ ܚܕܬܐ، ܕܝܠܗ ܩܝܡܐ ܝܥܢܝ ܥܠ ܗܘܝܬܐ ܕܒܒܐ ܕܦܘܠܚܢܐ، ܝܥܢܝ ܚܕ ܒܘܩܪܐ، ܚܕ ܕܘܟܬܐ ܕܦܘܠܚܢܐ ܕܝܠܗ مصنع، ܐܡܪܚ ܐܘ معمل، ܐܘ ܕܥܪ، ܐܘ ܣܘܟܠܐ، ܐܘ معنى ܕܥܪ ܠܙܒܢ̈ܐ ܚܕܬ̈ܐ، ܕܝܠܗ ܟܘ ܕܗܘ معمل، ܟܘ ܕܗܝ ܕܘܟܬܐ ܡܬܪܨܝ ܓܘܗ ܐܘ ܡܫܚܠܦܝ ܓܘܗ ܗܘܠܐ ܩܕܡܝܐ ܬܓܪ̈ܬܐ ܡܬܘܪܨܐ. ܐܝܬ مواد أولية، ܗܘܠܐ ܩܕܡܝܐ ܡܬܪܨܝ ܠܗ ܠܡܢܕܝ ܐܚܪܢܐ، ܝܥܢܝ ܐܟܐ ܒܥܒܪ ܓܘ ܡܫܩܠܐ ܕܨܢܥܬܐ. ܐܘ ܣܘܟܠܐ ܕܨܢܥܬܐ ܚܕܬܐ ܕܥܪ ܠ200 ܫܢ̈ܐ ܙܝܠܐ، ܥܒܝܪܐ ܐܠܝܗܝ. ܝܥܢܝ ܐܝܡܢ ܒܬܪ ܡܐ ܕܒܪܐ ܠܗ ܩܘܡܐ ܨܢܥܬܢܝܐ ܓܘ ܝܘܪܘܦ. ܚܕܬܝܘܬܐ ܕܐܘܡܢܘܬܐ ܕܨܢܥܬܐ، ܗܦܟܐ ܥܠ ܟܢܘܫܝܬ̈ܐ ܨܢܥܬܢܝ̈ܐ ܚܠܦܐ ܟܠܢܝܬ ܡܢ ܟܢܘܫܝܬ̈ܐ ܕܦܪܣܝ ܓܘܗ ܐܘܡܢܘܬ̈ܐ ܐܚܪ̈ܢܐ. ܨܢܥܬܐ ܕܝ ܐܝܡܢ ܕܦܪܣܐ ܐܘ ܐܝܡܢ ܕܦܠܛܐ ܓܘ ܚܕ ܟܢܘܫܝܐ، ܝܥܒܕܐ ܠܗ ܟܢܘܫܝܐ ܚܕܬܐ ܡܢ ܟܠܗ ܓܒܢ̈ܐ ܕܚܝܘܬܐ ܕܝܗ. ܗܦܟܐ ܡܢ ܡܐ ܕܝܠܗ ܟܢܘܫܝܬ̈ܐ ܐܚܪ̈ܢܐ ܕܦܠܚܝ ܓܘ ܐܘܡܢܘܬ̈ܐ ܐܚܪ̈ܢܐ، ܕܐܟܝ ܐܡܪܢ ܕܝܠܗ ܪܥܝܘܬܐ، ܕܝܠܗ ܙܪܥܬܐ ܘܫܪܟܐ. ܩܕ ܝܕܥܚ ܐܘ ܟܢܘܫܝܐ ܨܢܥܬܢܝܐ ܝܠܗ، ܘܡܢ ܕܦܪܫܚ ܠܗ ܡܢ ܟܢܘܫܝܬ̈ܐ ܐܚܪ̈ܢܐ ܕܦܠܚܝ ܒܐܘܡܢܘܬ̈ܐ ܐܚܪ̈ܢܐ، ܐܝܬ ܚܕܟܡܐ ܡܫܘܚܝܬ̈ܐ. ܐܝܬ ܚܕܟܡܐ ܡܫܘܚܝܬ̈ܐ، ܐܝܡܢ ܕܐܡܪܚ ܠܗ ܫܡܝܗܝ، ܡܫܘܚܝܬ̈ܐ ܕܬܚܦܬܐ ܕܕܪܓܐ ܕܛܘܘܪܐ ܕܟܢܘܫܝܐ ܨܢܥܬܢܝܐ. ܝܥܢܝ ܐܢܐ ܝܠܗ مقاييس ܕܐܡܪܝ ܐܘ ܟܢܘܫܝܐ ܨܢܥܬܢܝܐ ܝܠܗ ܐܘ ܠܐ ܝܠܗ ܨܢܥܬܢܝܐ. ܐܝܬ ܚܕ، ܐܝܡܢ ܕܐܡܪܚ ܐܪܒܥܐ ܡܫܘܚܝܬ̈ܐ ܘܐܢܐ ܝܠܗ. ܡܢܕܝ ܩܕܡܝܐ، ܩܕ ܝܕܥܚ ܕܝܠܗ ܐܘ ܟܢܘܫܝܐ ܨܢܥܬܢܝܐ ܝܠܗ، ܘܠܐ ܕܗܘܐ ܠܐܟܐ ܕܝܕܥܚ ܡܐ ܝܠܗ ܡܨܥܕ ܥܠܠܐ ܕܚܕ ܦܪܨܘܦܐ ܡܢ ܥܠܠܐ ܐܘܡܬܢܝܐ. ܝܥܢܝ متوسط دخل الفرد ܕܚܕ ܦܪܨܘܦܐ، ܚܕ فرد ܡܢ ܥܠܠܐ ܐܘܡܬܢܝܐ، دخل قومي ܟܡܐ ܝܠܗ. ܟܡܐ ܕܗܘܐ ܗܠܒܬ ܡܨܥܕ ܥܠܠܐ ܕܚܕ ܦܪܨܘܦܐ ܪܡܐ، معنى ܕܝܗ ܝܠܗ ܣܘܟܠܐ ܕܝܗ ܝܠܗ ܐܘ ܟܢܘܫܝܐ ܨܢܥܬܢܝܐ ܝܠܗ ܡܛܘܘܪܐ، ܝܠܗ ܛܘܘܪܐ ܓܘܪܐ. ܘܗܦܟܐ ܐܢ ܗܘܐ ܥܠܠܐ ܕܚܕ ܦܪܨܘܦܐ ܟܘܦܐ، ܣܘܟܠܐ ܕܝܗ ܝܠܗ ܐܘ ܟܢܘܫܝܐ ܒܨܘܪܐ ܐܘ ܟܘܦܐ ܕܨܢܥܬܐ ܕܐܝܬ ܓܘܗ، ܐܘ ܒܨܘܪܐ ܝܠܗ. ܠܝܬ ܓܘܗ ܨܢܥܬܐ ܪܒܐ. ܦܐ ܡܢܕܝ ܩܕܡܝܐ ܝܠܗ ܥܠܠܐ ܕܚܕ ܦܪܨܘܦܐ ܡܢ ܥܠܠܐ ܐܘܡܬܢܝܐ. ܒܠܟܐ ܒܡܛܝ ܓܘ ܚܕܟܡܐ ܐܬܪ̈ܘܬܐ ܫܒܬܐܝܬ، ܝܥܢܝ ܥܣܪ̈ܝܐ ܕܐܠܦ̈ܐ ܕܘܠܪ̈ܐ، ܓܘ ܚܕܟܡܐ ܐܬܪ̈ܘܬܐ ܐܚܪ̈ܢܐ ܒܠܟܐ ܒܡܛܝ ܠܐܡܐܝ̈ܐ ܘܚܕܟܡܐ ܐܚܪ̈ܢܐ ܠܥܣܪ̈ܝܐ ܕܘܠܪ̈ܐ. ܘܕܐܟܝ ܐܡܪܢ ܗܘܠܗ ܟܠܝܬܐ ܠܛܘܘܪܐ ܕܨܢܥܬܐ ܓܘ ܕܗܘ ܐܘܚܕܢܐ. ܢܘܩܙܐ ܕܬܪܝ، ܐܘ ܡܫܘܚܬܐ ܕܬܪܝ ܝܠܗ ܕܪܓܐ ܕܦܪܣܬܐ ܕܡܘܠܦܬܐ ܡܫܩܠܐ ܦܪܝܫܐ. ܟܠ ܡܫܩܠܐ، ܡܐ ܕܐܟܝ ܝܠܗ ܝܘܠܦܢܐ ܓܘ ܕܗܘ ܐܘܚܕܢܐ ܡܛܘܪܐ ܝܠܗ، ܡܐ ܡܦܠܚ ܓܘ ܝܘܠܦܢܐ ܕܝܗ، ܟܡܐ ܝܠܗ ܝܠܘܦ̈ܐ ܒܩܪܝܐ، ܘܝܘܬܪܢܐ ܕܝܠܗ ܒܝܗܒܐ ܡܢ ܕܗܘ ܝܘܠܦܢܐ، ܦܐ ܚܕ ܡܢܕܝ ܐܢܢܩܝܐ ܝܠܗ ܐܘܐ ܡܫܘܚܬܐ. ܕܬܠܬܐ ܝܠܗ ܪܘܚܐ ܕܦܪܣܬܐ ܕܡܕܝܢܬ̈ܐ ܒܐܘܪܚܐ ܕܝܕܥܬܐ ܕܥܩܪܝܗܝ. ܗܠܒܬ ܟܡܐ ܕܗܘܝ ܡܕܝܢܬ̈ܐ ܓܘܪ̈ܐ، ܡܠܝܘܢ̈ܐ، ܘܒܢܝܢܐ ܘܫܟܝܢܐ ܪܒܐ ܓܘܗ، ܒܝܕܥܚ ܝܠܗ ܐܘ ܐܘܚܕܢܐ ܨܢܥܬܢܝܐ. ܐܢ ܗܘܝ ܡܕܝܢܬ̈ܐ ܒܨܘܪ̈ܐ ܐܘ ܒܨܘܪ̈ܐ ܫܟܝܢ̈ܐ، ܐܘ ܡܢܝܢܐ ܐܘ ܥܩܪܐ ܝܠܗ ܚܢܟܝ ܒܨܘܪܐ، ܒܝܕܥܚ ܝܠܗ ܠܐ ܝܠܗ ܐܘܚܕܢܐ ܨܢܥܬܢܝܐ ܓܘܪܐ ܐܘ ܒܨܘܪܐ ܝܠܗ. ܡܢܕܝ ܕܐܪܒܥܬܢ، ܦܚܡܘܬܐ ܕܦܠܘܚܝ̈ܐ ܓܘ ܨܢܥܬܐ ܡܢ ܟܢܫ ܦܠܘܚܝ̈ܐ ܒܐܘܡܢܘܬ̈ܐ ܦܪ̈ܝܫܐ ܐܚܪ̈ܢܐ. ܐܢ ܝܕܥܚ ܐܢ ܗܘܐ ܦܠܘܚܝܐ ܓܘ ܨܢܥܬܐ ܪܒܐ، ܒܝܕܥܚ ܐܝܬ ܪܒܐ ܨܢܥܬܐ ܡܛܘܪܬܐ ܝܠܗ ܓܘ ܕܐܘܟ ܥܕܢܐ. ܐܢ ܥܒܕܚ ܠܗ ܦܘܚܡܐ ܡܢ ܐܘܡܢܘ̈ܬܐ ܐܚܪ̈ܢܐ ܦܪ̈ܝܫܐ ܓܘ ܕܐܘ ܐܬܪܐ. ܙܪܥܬܐ، ܬܓܪܘܬܐ ܘܡܢܕܝܢ̈ܐ ܡܫܪܟܐ. ܐܢܐ ܡܫܘܚܝ̈ܬܐ، ܕܐܟܝ ܕܒܬ ܚܠܚܐ، ܙܝܕܬܐ ܕܐܢܐ ܬܚܘܝ̈ܬܐ، ܐܢܐ ܡܫܘܚܝ̈ܬܐ، ܒܝܕܥܚ ܡܥܢܐ ܕܝܗ ܝܠܗ ܐܘܐ ܟܘܢܫܐ ܝܠܗ، ܝܥܢܝ ܝܠܗ مجموع ܟܘܢܫܐ ܕܬܚܘܝ̈ܬܐ ܠܟܝܠܬܐ ܕܕܪܓܐ ܕܛܘܘܪܐ. ܪܡܙ، ܐܢ ܙܝܕ ܠܗ، ܐܢ ܙܝܕܬܐ ܕܐܢܐ ܐܪܒܥܐ ܢܘܩܙ̈ܐ، ܐܢܐ ܡܫܘܚܝ̈ܬܐ، ܐܢ ܗܘܝ ܪܡܢ̈ܐ ܙܘܕܐ ܓܘ ܕܐܢܐ ܐܘܚܕܢܘ̈ܬܐ، ܒܝܕܥܚ ܝܠܗ ܐܢܐ ܟܢܘܫܝ̈ܬܐ ܝܠܗ ܨܢܥܬܢܝ̈ܐ. ܘܐܢܐ ܒܨܪܬܐ ܕܝܗܝ ܪܡܙ ܠܫܪܟܐ ܡܢ ܟܢܘܫܝ̈ܬܐ، ܝܥܢܝ ܝܠܗ ܒܣܬܪܢܝܐ، دول نامية ܐܘ متخلفي ܗܘܐ. ܟܘܦܐ. ܦܚܡܘܬܐ ܕܡܐ ܕܦܝܫ ܠܗ، ܝܥܢܝ ܡܐ ܕܦܠܚܝ ܓܘܗ ܡܢ ܥܕܬܐ ܦܠܘܚܝܐ ܓܘ ܬܒܝܠ، ܡܛܝ ܠ10 ܕܦܠܘܚܝܐ ܡܢ ܐܘܡܢܘ̈ܬܐ ܐܚܪ̈ܢܐ. ܐܠܐ ܐܝ ܦܚܡܘܬܐ ܚܠܦܐ ܒܝܢ ܐܘܚܕܢܘܬܐ ܘܚܪܬܐ، ܕܐܟܝ ܕܝܕܥܚ. ܡܣܒܒ ܐܝܬ ܐܬܪ̈ܘܬܐ ܕܐܟܝ ܕܩܪܢ، ܐܝܬ ܦܠܘܚܝܐ ܓܘܗ ܪܒܐ ܝܠܗ ܓܘ ܨܢܥܬܐ. ܒܝܢܡܐ ܐܬܪ̈ܘܬܐ ܐܚܪ̈ܢܐ ܠܐ، ܒܨܘܪܐ ܦܠܚܐ ܓܘ ܨܢܥܬܐ. ܐܝܟ ܛܘܦܣܐ ܕܐܢ، ܓܘ ܐܘܚܕܢܘܬܐ ܕܐܡܪܝ ܠܗ ܨܢܥܬܢܝ̈ܐ، ܐܝܟ ܐܘܚܕܢ̈ܐ ܕܡܥܪܒܐ ܕܝܘܪܘܦ، ܘܝܦܢ، ܐܘܚܕܢ̈ܐ ܡܚܝܕ̈ܐ، ܐܢܐ ܝܠܗ ܐܬܪ̈ܘܬܐ ܡܛܘܪ̈ܐ، ܪܫܡܠܝ̈ܐ، ܦܠܚܐ ܡܢܝܢܐ ܓܘܪܐ ܓܘ ܨܢܥܬܐ. ܘܗܕܟܐ ܒܝܕܥܚ إنه ܨܢܥܬܐ ܓܘ ܬܒܝܠ ܩܢܛܪܢܐ ܓܘ ܕܐܢܐ ܦܬܝܘܝܬ̈ܐ، ܐܘ ܓܘ ܕܐܢܐ ܐܬܪ̈ܘܬܐ ܕܝܠܗ ܓܘ ܦܬܝܘܝܬ̈ܐ ܥܠܝ̈ܐ ܡܨܥܝ̈ܐ، ܦܬܝܘܝܬ̈ܐ ܡܨܥܝ̈ܐ ܦܠܓܐ ܕܓܪܒܝܐ ܡܢ ܟܣ ܐܪܥܝܬܐ. ܐܢܐ ܝܠܗ، ܐܢ ܕܝܠܗ ܐܡܪܝܟܐ، ܐܢ ܕܝܠܗ ܝܘܪܘܦ ܘܝܦܢ، ܐܢܐ ܝܠܗ ܓܘ ܣܗܡܐ ܓܪܒܝܐ ܡܢ ܟܣ ܐܪܥܝܬܐ، ܝܥܢܝ ܬܡܐ ܡܩܢܛܪܢܐ ܨܢܥܬܐ ܬܒܝܠ. ܨܢܥܬܐ ܐܝܒܗ ܪܒܐ ܦܥܒ̈ܐ، ܪܘܟܒܐ، ܕܝܠܢܝܐ، ܬܩܢܝܩܘܬܐ، ܛܘܟܣܐ ܘܪܒܐ ܦܥܒ̈ܐ ܐܝܒܗ ܓܘܗ ܠܐܟܐ. ܒܬ ܐܬܝ ܫܩܠܚ ܠܗ ܒܚܝܠܐ ܕܐܠܗܐ ܦܣܘܩ̈ܐ ܐܚܪ̈ܢܐ ܒܢܘܫܝܗܝ. ܕܐܙܠܚ ܠܐܘܡܢܘܬܐ ܐܚܪܝܬܐ، ܝܠܗ ܐܘܡܢܘܬܐ ܕܬܓܪܘܬܐ. ܐܘܡܢܘܬܐ ܕܐܫܬܐ ܝܠܗ ܐܘܡܢܘܬܐ ܕܬܓܪܘܬܐ. ܐܦ ܬܓܪܘܬܐ ܝܠܗ ܚܕܐ ܐܘܡܢܘܬܐ ܥܬܝܩܬܐ ܦܠܚ ܠܗ ܓܘܗ ܒܪܢܫܐ ܡܢ ܙܒܢ̈ܐ ܥܬܝܩ̈ܐ. ܐܠܐ ܪܘܚ ܠܗ ܒܙܒܢ̈ܐ ܚܕܬ̈ܐ ܠܬܪܝ ܥܠܬ̈ܐ ܐܝܒܢ ܕܐܡܪܚ. ܡܢܕܝ ܩܕܡܝܐ ܝܠܗ ܙܝܕܬܐ ܕܫܟܝܢ̈ܐ، ܙܝܕ ܠܗ ܡܢܝܢܐ ܫܟܝܢ̈ܐ ܓܘ ܬܒܝܠ. ܘܕܬܪܝ ܝܠܗ ܛܘܘܪܐ ܡܕܝܢܝܐ، ܕܒܪܐ ܠܗ ܡܢܗ، ܕܠܘܐ ܠܗ ܡܢܗ ܡܕܝܠܢܝܘܬܐ ܓܘ ܦܘܠܚܢܐ، ܒܪܐ ܠܗ تخصص ܓܘ ܦܘܠܚܢܐ. ܕܐܢܐ ܬܪܝ ܢܘܩܙ̈ܐ، ܕܐܢܐ ܬܪܝ ܒܪܐ ܠܗ ܬܓܪܘܬܐ ܒܘܫ ܪܘܚ ܠܗ ܓܘ ܬܒܝܠ ܐܕܝܘܡ ܝܘܡܐ. ܡܢ ܗܕܟ ܥܒܕ ܠܗ ܠܚܕܟܡܐ ܦܢܝ̈ܬܐ ܕܝܗܘܘ ܣܢܝܩ̈ܐ ܡܦܪܝܢܘܬܐ، ܥܒܕ ܠܗ ܬܓܪܘܬܐ ܡܢ ܦܢܝ̈ܬܐ ܐܚܪ̈ܢܐ ܕܝܠܗ ܙܘܕܐ ܒܝܕܥܐ ܡܦܪܝܢܘܬܐ ܕܝ، ܝܥܢܝ ܕܐܢ ܬܓܪ̈ܬܐ، ܬܫܡܫܝ̈ܬܐ ܐܚܪ̈ܢܐ ܕܦܠܚܝ ܓܘܗ. ܬܓܪܘܬܐ ܕܐܕܝܘܡ ܐܝܬ ܠܗ ܐܢܢܩܝܘܬܐ ܓܘܪܬܐ. ܬܡܐ، ܡܣܒܒ ܐܝܬ ܠܗ ܚܕ ܓܪܐ ܓܘܪܐ ܝܥܒܕܐ ܡܥܒܕܢܘܬܐ، تأثير ܥܠ ܚܝܘܬܐ ܐܩܢܘܡܝܬܐ ܘܣܝܣܝܬܐ ܠܐܘܚܕܢܘܬܐ. ܐܕܝܘܡ ܨܢܥܬܐ، ܬܓܪܘܬܐ ܚܠܛܐ، ܬܓܪܘܬܐ ܐܝܬ ܠܗ ܪܒܐ ܓܪܐ، ܪܒܐ تأثير ܡܥܒܕܢܘܬܐ ܥܠ ܚܝܘܬܐ ܐܩܢܘܡܝܬܐ ܘܣܝܣܝܬܐ ܠܐܘܚܕܢܘܬܐ. ܟܡܐ ܡܥܒܕܐ ܬܓܪܘܬܐ ܘܣܒܒ ܬܓܪܘܬܐ ܬܥܒܕܝ ܒܚܠܦܬܐ ܕܫܘܝܐ ܬܟܢܝܩܝܐ ܘܚܝܘܬܢܝܐ ܠܐܘܚܕܢܘܬܐ. ܕܐܟܝ ܕܚܪܢ ܩܡ ܚܢܟܝ بحث ܕܚܕܟܡܐ ܐܬܪ̈ܘܬܐ ܨܢܥܬܢܝ̈ܐ، ܝܠܗ ܝܘܪܘܦ، ܡܥܪܒܐ ܕܝܘܪܘܦ، ܝܠܗ ܐܘܚܕܢ̈ܐ ܡܚܝܕ̈ܐ، ܝܦܢ ܘܫܪܟܐ ܐܚܪ̈ܢܐ. ܐܢܐ ܚܠܦܝ ܡܢ ܐܬܪ̈ܘܬܐ ܐܚܪ̈ܢܐ، ܡܢ ܐܘܚܕܢܘܬܐ ܐܚܪ̈ܢܐ، ܒܐܡܪܚ ܠܗ ܒܣܬܪܢܝܐ، ܐܘ ܐܬܪ̈ܘܬܐ ܐܚܪ̈ܢܐ ܕܝܠܗ ܓܘ ܐܣܝܐ، ܓܘ ܐܦܪܝܩܝܐ، ܓܘ ܐܡܪܝܟܐ ܬܝܡܢܝܬܐ. ܐܢܐ ܚܠܦܝ ܡܚܕܕܐ ܠܐ ܒܣ ܓܘ ܨܢܥܬܐ، ܐܠܐ ܐܦ ܓܘ ܬܓܪܘܬܐ. ܐܝܟ ܛܘܦܣܐ، ܡܟܝܢ̈ܐ، المكائن، ܘܟܪ̈ܦܬܐ ܡܛܘܪ̈ܣܐ، بضاعة مصنعة، ܝܠܗ ܡܦܩܢܘܬܐ ܕܐܘܚܕܢܘܬܐ ܡܛܘܪܐ ܨܢܥܬܢܐܝܬ. ܐܢܐ ܝܠܗ صادرات، ܡܦܩܢܘܬܐ ܕܐܢܐ ܐܘܚܕܢܘܬܐ، ܐܘܚܕܢ̈ܐ ܡܚܝܕ̈ܐ، ܐܠܡܢܝܐ ܘܒܪܝܛܢܝܐ ܘܫܪܟܐ. ܐܠܐ ܡܥܠܢܘܬܐ ܕܝܗ، واردات ܕܝܗ ܡܐ ܝܠܗܝ؟ ܝܠܗܝ ܗܘܪܐ ܬܘܪܣܝܐ ܘܗܘܪܐ ܫܪܘܝܐ. ܗܘܪܐ ܬܘܪܣܝܐ، ܗܘܪܐ ܫܪܘܝܐ ܝܠܗܝ مواد غذائية، مواد خام. ܡܐܝܟܐ ܐܬܝ ܠܗܝ؟ ܐܬܝ ܠܗܝ ܡܢ ܐܘܚܕܢܘܬܐ ܐܡܪܚ ܠܗ ܠܐ ܨܢܥܬܢܝܐ ܐܘ ܠܐ ܡܛܘܪܐ ܪܒܐ. ܕܐܟܝ ܕܝܠܗ ܒܬܟܪܐ ܠܐܟܐ، ܡܟ ܐܣܝܐ، ܕܝܠܗ ܐܘܚܕܢܘܬܐ ܒܣܪܝܐ ܓܘ ܐܣܝܐ ܘܓܘ ܐܡܪܝܟܐ ܠܬܝܢܝܬܐ. ܚܘܠܝ ܣܢܝܩܝ ܚܕ ܠܐܚܪܢܐ، ܐܢܐ ܐܘܚܕܢܘܬܐ ܡܦܠܛܝ ܡܦܪܝܢܘܬܐ ܕܝܗܝ، ܦܠܛܝ ܠܗܝ ܬܐ ܐܘܚܕܢܘܬܐ ܨܢܥܬܢܝܐ. ܝܥܢܝ ܚܕ ܝܗܒ ܝܘܬܪܢܐ ܡܘ ܐܚܪܢܐ. ܐܢܐ ܐܘܚܕܢܘܬܐ ܒܣܪܢܝܐ ܕܐܟܝ ܕܐܡܪܢ ܕܝܠܗ ܓܘ ܐܣܝܐ ܘܕܝܠܗ ܓܘ ܐܡܪܝܟܐ ܠܬܝܢܝܬܐ، ܡܦܩܢܘܬܐ ܕܝܗܝ، صادرات ܕܝܗܝ ܐܢܐ ܝܠܗܝ ܗܘܪܐ ܬܘܪܣܝܐ، ܗܘܪܐ ܩܕܡܝܐ. مواد غذائية، مواد أولية. ܐܝܬ ܪܒܐ ܫܘܦܐ ܓܘ ܡܦܩܢܘܝܬܐ ܕܝܗܝ، صادرات ܕܝܗܝ. ܒܠܟܐ ܕܓܕܡܝ ܥܠ ܚܕ ܡܦܩܢܘܝܬܐ ܐܘ ܚܕܐ ܥܠܠܬܐ، ܚܕ محصول ܗܘܐ ܓܘ ܚܕܟܡܐ ܐܘܚܕܢܘܬܐ. ܐܝܟ ܛܘܦܣܐ، ܐܝܬܢ غانا ܕܝܠܗ ܓܘ ܐܦܪܝܩܝܐ، ܢܦܠܐ ܬܝܡܢܐ ܕجزائر، ܡܦܩܢܘܬܐ ܕܝܗ ܣܗܡܐ ܓܘܪܐ ܝܠܗ كاكاو، ܟܐ ܙܪܥܝ ܪܒܐ. ܕܘܡܝܢܝܟܢ ܕܝܠܗ ܢܦܠܐ ܓܘ ܬܝܡܢܐ ܡܕܢܚܐ ܕܟܘܒܐ، ܬܝܡܢܐ ܡܕܢܚܐ ܕܟܘܒܐ، ܘܢܦܠܐ ܡܕܢܚܐ ܓܪܒܝܐ ܒܚܠܛܐ، ܓܘ ܐܡܪܝܟܐ ܬܝܡܢܝܬܐ ܒܐܡܪܚ ܠܗ، ܓܘ ܐܡܪܝܟܐ ܬܝܡܢܝܬܐ ܝܠܗ. ܢܦܠܐ ܓܘ ܡܕܢܚܐ ܓܪܒܝܐ ܕܐܡܪܝܟܐ ܬܝܡܢܝܬܐ، شمال، شرق، شمال أمريكا الجنوبية. ܕܘܡܝܢܝܟܢ ܢܦܠܐ ܓܘ ܬܝܡܢܐ ܡܕܢܚܐ ܕܟܘܒܐ، ܢܦܠܐ ܓܪܒܝܐ ܕܐܡܪܝܟܐ ܬܝܡܢܝܬܐ. ܓܘ ܦܠܓܐ ما بين ܐܡܪܝܟܐ ܬܝܡܢܝܬܐ ܘܐܡܪܝܟܐ ܓܪܒܝܬܐ، ܓܘ ܕܗܘ ܦܠܓܐ. ܐܝܐ ܕܘܡܝܢܝܟܢ. ܘܐܝܬܢ ܡܛܛܐ ܝܠܗ ܠܝܒܪܝܐ. ܠܝܒܪܝܐ ܢܦܠܐ ܓܘ ܣܚܐ ܡܥܪܒܐ ܕܐܦܪܝܩܝܐ. ܡܥܪܒܐ ܕܐܦܪܝܩܝܐ. ܘܐܝܬܢ ܐܢܟܐ ܝܠܗ ܠܒܘܠܝܒܝܐ، قصدير. ܐܢܟܐ ܝܠܗ قصدير، ܒܘܠܝܒܝܐ ܡܦܩܠܗ ܬܐ ܬܓܪܘܬܐ، ܘܒܘܠܝܒܝܐ ܢܦܠܐ ܓܘ ܡܥܪܒܐ ܕܒܪܙܝܠ، ܝܥܢܝ ܓܘ ܐܡܪܝܟܐ ܬܝܡܢܝܬܐ. ܐܢ ܕܝ ܒܚܙܝܐ ܐܢܐ ܐܬܪ̈ܘܬܐ ܝܠܗܝ ܓܘ ܐܦܪܝܩܝܐ ܘܓܘ ܐܡܪܝܟܐ ܬܝܡܢܝܬܐ، ܕܟܡ ܚܫܒܝܢܝ ܠܗܝ ܡܢ ܐܬܪ̈ܘܬܐ، ܐܘܚܕܢܘܬܐ ܒܣܬܪܝܐ، ܕܡܦܠܛܝ ܐܢܐ ܝܠܗ ܡܦܩܢܘܬܐ ܕܝܗ ܠܐܟܐ. ܐܝܐ ܝܗܘܐ ܠܦܘܬ ܬܓܪܘܬܐ. ܐܠܐ ܒܘܬ ܡܫܢܝܬܐ، نقل، ܝܠܗ ܕܝܕܥܚ ܡܫܢܝܬܐ ܕܟܪܦܬܐ ܘܐܢܫ̈ܐ ܡܢ ܫܘܦܐ ܠܐܚܪܢܐ. ܡܫܢܝܬܐ، ܠܐ ܒܣ ܡܫܢܝ ܟܪܦܬܐ بضاعة، ܐܠܐ ܗܡ ܐܢܫ̈ܐ ܡܢ ܫܘܦܐ ܠܐܚܪܢܐ. ܐܝܬ ܫܢܝܬܐ ܓܘܝܬܐ ܘܐܝܬ ܫܢܝܬܐ ܒܪܝܬܐ. ܫܢܝܬܐ ܐܝܬ ܠܗ ܚܕܐ ܐܢܢܩܝܘܬܐ ܓܘܪܬܐ. ܬܡܘ، ܕܠܐ ܕܝܗ، ܕܠܐ ܫܢܝܬܐ ܠܝܬ ܠܐ ܚܦܪܝܘܬܐ ܘܠܐ ܨܢܥܬܐ. ܒܬܪ ܦܠܛܬܐ ܕܚܦܪܐ ܘܒܬܪ ܡܐ ܕܦܐܫ ܡܢܕܝ ܡܬܘܪܨܐ، ܡܐ ܒܥܝܐ ܝܠܗ ܒܚܪܬܐ؟ ܒܥܝܐ ܝܠܗ ܫܢܝܬܐ ܬܐ ܐܘܚܕܢܘܬܐ ܐܚܪܢܐ، ܝܥܢܝ ܕܦܐܫ ܡܙܘܒܢܐ، ܐܢ ܕܝܠܗ ܓܘܝܐ ܐܢ ܕܝܠܗ ܒܪܝܐ. ܦܐ ܕܠܐ ܫܢܝܬܐ ܠܐ ܩܝܡܐ ܐܢܐ ܬܪܝ ܐܘܡܢܘܬܐ ܐܚܪ̈ܢܐ، ܠܐ ܩܝܡܝ، ܣܒܒ ܝܠܗ ܐܣܝܪܐ ܚܕ ܒܝ ܚܪܬܐ. ܐܘܪ̈ܚܬܐ ܕܫܢܝܬܐ ܦܪܝܣ ܠܗܝ ܪܒܐ ܓܘ ܬܒܝܠ. ܐܩܢܘܡܝܐ ܬܒܝܠܝܐ ܬܟܠ ܥܠ ܛܟܣ̈ܐ ܦܪ̈ܝܫܐ ܕܡܫܢܝܬܐ ܚܒܫܝ ܪܒܐ ܐܕܫ̈ܐ. ܝܥܢܝ ܐܝܬܢ ܟܡܐ ܐܕܫ̈ܐ ܡܢ ܐܘܪ̈ܚܬܐ ܕܫܢܝܬܐ. ܐܝܬܢ ܚܕ ܚܡܫܐ ܐܘܪ̈ܚܬܐ ܕܫܢܝܬܐ. ܝܠܗ ܣܟܐ ܕܦܪܙܠܐ، ܐܘܪ̈ܚܬܐ ܕܪܕܝܬܐ، ܐܘܪ̈ܚܬܐ ܡܝܝ̈ܐ، ܐܘܪ̈ܚܬܐ ܐܪܥܝ̈ܐ، ܘܚܘܛܘܛܐ ܕܐܒܘܒܐ. ܐܢܐ ܐܘܪ̈ܚܬܐ ܝܠܗܝ ܐܘܪ̈ܚܬܐ ܡܫܚܠܦ̈ܐ ܓܘ ܬܒܝܠ. ܟܠ ܚܕ ܐܝܬ ܡܢ ܕܐܢܐ. ܒܣ ܠܐ ܟܠ ܐܘܚܕܢܘܬܐ ܝܠܗ ܡܚܕܕܐ. ܣܒܒ ܚܠܦܝ ܐܢ ܐܘܪ̈ܚܬܐ ܒܚܠܦܬܐ ܕܐܬܪ̈ܘܬܐ. ܡܢ ܟܪܡܐ، ܚܨܘܬܐ ܘܐܕܫ̈ܐ، كثافة ونوع. ܕܝܗ. ܐܝܟ ܛܘܦܣܐ ܐܝܬ ܚܕܟܡܐ ܐܬܪ̈ܘܬܐ، ܚܕܟܡܐ ܐܘܚܕܢܘ̈ܬܐ، ܠܝܬ ܐܢܢܩܝܘܬܐ ܓܘܪܬܐ ܫܢܝܬܐ ܡܝܝܬܐ ܓܘܗ. ܠܝܬ ܐܢܢܩܝܘܬܐ ܓܘܪܬܐ، ܒܠܟܐ ܕܠܝܬ ܠܗܝ ܫܘܦܢ̈ܐ ܕܡܝܐ ܐܘ ܠܐ ܝܠܗܝ ܐܘܚܕܢܘ̈ܬܐ ܥܠ ܐܘܩܝܢܘܣܐ ܘܝܡܐ، ܠܝܬ ܠܗܝ. ܘܠܐ ܫܩܠܐ ܓܪܐ ܓܘܪܐ، ܐܠܐ ܓܘ ܚܕܟܡܐ ܐܘܚܕܢܘ̈ܬܐ ܐܚܪ̈ܢܐ ܡܛܝܐ ܐܝ ܫܢܝܬܐ ܡܐܟ ܦܠܓܐ ܕܛܥܘܢܬܐ ܡܫܘܢܝܬܐ ܕܝܗ. ܝܥܢܝ ܦܠܓܐ ܕܡܦܩܢܝܬܐ ܕܝܗ، ܐܘ ܬܓܪܘܬܐ ܕܝܗ ܦܝܫܐ ܓܘ ܕܐܢܝ ܡܝ̈ܐ. ܐܝܟ ܛܘܦܣܐ ܝܠܗܝ ܡܐܟ ܐܘܚܕܢܘ̈ܬܐ ܕܝܠܗܝ ܓܘ ܦܢܝܬܐ ܕܡܕܢܚܐ ܪܚܘܩܐ. ܕܝܠܗܝ ܡܝܓܘܬܐ ܕܨܝܢ، ܝܦܢ، ܐܢܐ ܕܡܕܢܚܐ، ܬܐܝܠܢܕ، ܟܘܪܝܐ، ܐܢܐ ܦܢܝܬܐ ܕܝܢܦܠܝ ܥܠ ܐܘܩܝܢܘܣܐ، ܐܘܩܝܢܘܣܐ ܪܒܐ. ܐܢܐ ܝܠܗ ܫܢܝܬܐ ܡܝܝܬܐ ܐܝܬܠܗ ܪܒܐ ܐܢܢܩܝܘܬܐ ܓܘ ܕܐܢܐ ܦܢܝܬܐ. ܚܨܘܬܐ ܕܡܫܢܝܬܐ ܗܡ ܐܝܬܠܗ ܚܕ ܓܪܐ ܓܘܪܐ. ܓܘ ܚܕܟܡܐ ܦܢܝܬܐ ܘܚܕܟܡܐ ܐܬܪ̈ܘܬܐ ܠܡܪܐ ܠܐܟܐ، ܒܠܟܐ ܕܡܛܝܐ ܠ60000 ܪܕܝܬܐ ܝܘܡܐܝܬ، ܓܘ ܚܕܟܡܐ ܦܢܝܬܐ ܚܙܝ ܚܨܘܬܐ ܕܡܫܢܝܬܐ ܒܪܕܝܬܐ ܟܡܐ ܝܠܗ. ܐܠܐ ܒܚܕܟܡܐ ܐܘܪ̈ܚܬܐ ܕܠܐ ܙܝܕ ܥܠ ܚܕܐ ܪܕܝܬܐ ܒܝܘܡܐ، ܐܝܟܐ ܗܘܐ عادة ܦܢܝܬܐ ܪܝܦܝܐ. ܗܕܟܐ ܡܫܚܠܦܝ ܐܘܪ̈ܚܬܐ ܕܪܕܝܬܐ، ܡܫܢܝܬܐ، ܝܥܢܝ ܐܡܪܚ ܡܫܢܝܬܐ ܒܝܢ ܐܬܪܐ ܘܐܬܪܐ، ܐܘܚܕܢܐ ܘܐܘܚܕܢܐ، ܦܘܬ ܛܘܪܐ، ܦܘܬ ܛܘܪܐ ܕܝܗܝ، ܦܘܬ ܨܢܥܬܐ ܕܝܗܝ، ܦܘܬ ܬܓܪܘܬܐ ܕܝܗܝ، ܦܘܬ ܪܒܐ ܢܘܩܙ̈ܐ. ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܦܣܘܩܐ ܩܕܡܝܐ. ܒܬܪ ܚܕ ܡܢܕܝ ܒܕ ܐܬܚ ܠܦܣܘܩܐ ܬܪܝܢܐ. ܟܡܠܚ ܦܣܘܩܐ ܬܪܝܢܐ، ܒܬ ܫܩܠܚ، ܐܙܠܚ ܠܙܪܥܬܐ. ܦܣܘܩܐ ܬܪܝܢܐ ܒܬ ܡܚܟܐ ܐܠܗ ܕܙܪܥܬܐ. ܐܝܡܢ ܕܐܡܪܚ ܙܪܥܬܐ، ܥܝܕܐ ܐܝܬ ܐܬܝܐ ܠܒܠܢ ܒܣ ܙܪܥܬܐ ܕܐܪܥܐ، ܐܠܬܐ ܡܫܘܚܠܦܐ. ܐܠܐ ܙܪܥܬܐ ܐܣܪ ܥܝܕܐ ܐܝܬ ܒܝܨܝܦܘܬܐ ܒܬܪܝ ܡܢܕܝܢ̈ܐ. ܡܢܕܝ ܩܕܡܝܐ ܝܠܗ ܬܪܒܝܬܐ ܕܚܝܘܬܐ، ܘܕܬܪܝ ܝܠܗ ܙܪܥܬܐ ܕܥܠܬܐ. ܐܢܐ ܬܪܘܝܗܝ ܝܥܒܪܝ ܓܘ ܣܘܟܠܐ ܕܙܪܥܬܐ. ܬܡܐ، ܡܣܒܒ ܒܐܘܪܚܐ ܕܐܝܐ ܝܨܝܦܘܬܐ ܒܪܝܐ ܡܛܟܣܬܐ ܫܬܚܐ ܕܐܪܥܐ ܐܘ ܫܚܠܦܬܐ. ܡܕܪܣܐ ܐܪܥܐ ܐܘ ܡܫܚܠܦ ܠܗ، ܫܚܠܦܬܐ ܕܐܘܐ ܫܬܚܐ ܕܐܪܥܐ. ܡܢ ܗܕܟ ܓܕܡ ܐܘܐ ܣܘܟܠܐ ܕܙܪܥܬܐ ܥܠ ܐܢܐ ܬܪܝ ܥܒܕܝܬ̈ܐ، ܐܡܪܢ ܬܪܒܝܬܐ ܕܚܝܘܬܐ ܘܙܪܥܬܐ ܕܥܠܬܐ ܒܠܚܘܕ. ܕܠܐ ܫܪܟܐ ܡܢ ܥܒܕܝܬ̈ܐ ܩܢܘܡܝ̈ܐ ܐܚܪ̈ܢܐ، ܐܢܐ ܕܠܐ ܛܠܒܝ ܡܛܟܣܬܐ ܕܒܪܢܫܐ ܠܪܘܚܐ ܡܢ ܫܬܚܐ ܕܐܪܥܐ ܐܘ ܫܚܠܦܬܐ. ܐܢܐ ܐܚܪ̈ܢܐ، ܐܢܐ ܐܘܡܢܘܬ̈ܐ ܐܚܪ̈ܢܐ ܩܢܘܡܝ̈ܐ، ܐܢܐ ܠܐ ܥܒܕܝ ܫܘܚܠܦܐ ܓܘ ܫܬܚܐ ܕܐܪܥܐ ܕܐܟܝ ܕܥܒܕܝ ܬܪܒܝܬܐ ܕܚܝܘܬܐ ܘܙܪܥܬܐ ܕܥܠܬܐ. ܐܝܟ ܨܝܕܐ ܕܒܪܝܐ، مجرد ܨܝܕܐ ܝܠܗ ܓܘ ܒܪܝܐ، ܒܨܝܕ ܚܕ ܚܝܘܐ ܘܒܠܚܘܕ، ܠܐ ܡܫܚܠܦ ܐܪܥܐ. ܨܝܕܐ ܕܢܘܢ̈ܐ ܘܪܥܝܘܬܐ ܫܪܘܝܬܐ ܘܡܟܦܫܬܐ ܘܚܘܦܛܐ ܐܣܝܪ̈ܐ ܒܥܒܐ، ܝܥܢܝ ܡܩܛܥܬܐ ܕܐܝܠܢ̈ܐ. ܐܢܐ ܠܐ ܫܚܠܦܝ ܐܪܥܐ ܘܠܐ ܡܛܟܣܝ ܠܗ. ܬܦܪܝܬܐ ܕܥܠܬܐ ܐܘ ܬܪܒܝܬܐ ܕܚܝܘܬܐ، ܐܢܐ ܬܪܝ ܐܘܡܢܘܬ̈ܐ ܐܣܪܝ ܥܝܕܐܝܬ ܒܕܝܠܝܬ̈ܐ ܟܢܘܫܝܝ̈ܐ ܘܐܚܪ̈ܢܐ ܛܘܟܣܝ̈ܐ ܘܐܚܪ̈ܢܐ ܬܦܪܝܬܢܝ̈ܐ. ܬܠܬܐ ܕܝܠܝܬ̈ܐ. إذن ܬܦܪܝܬܐ ܕܥܠܬܐ، إنتاج المحاصيل، ܘܬܪܒܝܬܐ ܕܚܝܘܬܐ، ܐܣܪܝ ܓܘ ܕܐܢܐ ܕܝܠܝܬ̈ܐ ܬܠܬܐ، ܡܢܝܗܝ ܟܢܘܫܝܝ̈ܐ، اجتماعية، ܡܢܝܗܝ ܛܘܟܣܝ̈ܐ، تنظيمية، ܘܡܢܝܗܝ ܬܦܪܝܬܢܝ̈ܐ، إنتاجية. ܐܢܐ ܬܠܬܐ ܦܝܫܝ ܩܪܝܐ ܕܝܠܝܬ̈ܐ ܝܬܝ̈ܐ ܠܙܪܥܬܐ، ܐܬܝ ܡܐܟ ܣܦܝܩܐ، ܕܝܠܝܬ̈ܐ ܝܬܝ̈ܐ ܠܙܪܥܬܐ. ܒܬ ܫܩܠܚ ܟܠ ܚܕ ܚܕ ܡܢ ܕܐܢܐ ܕܝܠܝܬ̈ܐ ܘܒܬ ܦܫܩܚ ܠܗ. ܫܩܠܚ ܩܕܡܝܬܐ ܕܝܠܝܬ̈ܐ ܟܢܘܫܝܝ̈ܐ، ܛܟܣܐ ܕܡܠܟܝܘܬܐ ܙܪܥܬܢܝܬܐ. ܣܘܟܠܐ ܝܠܗ ܫܪܪܐ ܕܡܚܘܝܟܢܘܬܐ ܐܣܘܪܐ ܕܡܦܪܝܢܐ ܒܐܪܥܐ ܐܣܘܪܐ ܒܐܚܪ̈ܢܐ، ܦܠܚܝ ܥܠ ܫܚܡܢܬܐ. ܕܝܘܚ ܒܐܡܪܐ ܕܝܠܝܬ̈ܐ ܟܢܘܫܝܝ̈ܐ، خصائص اجتماعية، ܣܘܟܠܐ ܕܝܗ ܐܝܐ ܝܠܗ ܡܒܝܢܐ ܐܘ ܡܚܘܐ ܡܐ ܝܠܗ طبيعة، ܡܐ ܝܠܗ ܟܝܢܘܬܐ ܕܐܣܘܪܐ ܕعلاقات منتج ܡܦܪܝܢܐ ܓܘ ܐܪܥܐ ܘܐܣܘܪܐ ܒܐܚܪ̈ܢܐ ܦܠܚ̈ܐ ܥܠ ܫܚܡܠܬܐ ܕܐܝܐ ܐܪܥܐ. ܘܗܦܟ ܠܢ ܥܓܪܐ ܕܡܙܪܥܬܐ ܘܡܘܠܟܝܘܬܐ ܕܝܗ. ܥܓܪܐ، حجم ܕܝܗ ܘܡܘܠܟܝܘܬܐ ܕܝܗ ܕܡܢܝ ܝܠܗ. ܐܢ ܝܕܥ ܠܢ ܐܢܐ ܡܢܕܝܢ̈ܐ، ܥܓܪܐ ܕܐܪܥܐ ܘܡܘܠܟܝܘܬܐ ܕܝܗ، ܐܚܢܝ ܒܝܕܥܚ ܡܐ ܝܠܗ ܐܣܘܪ̈ܐ ܕܝܠܗܝ ܐܣܝܪ̈ܐ ܓܘ ܐܘ ܚܘܦܛܐ ܙܪܥܬܢܝܐ ܕܐܣܪܐ ܓܘ ܕܗܝ ܐܪܥܐ. ܡܛܟܣܬܐ ܕܬܘܪܣܝܐ ܘܙܪܥܬܐ ܬܒܝܠܝܬܐ، منظمة الأغذية والزراعة الدولية، ܕܝܡܪܝ ܠܗ ܫܡܗ FAO، FAO، FAW، ܚܠܛܐ. ܟܡ ܥܪܦܐ ܠܗ، ܟܡ ܡܝܕܥܐ ܠܗ ܡܙܪܥܬܐ ܒܐܘܐ ܐܣܟܝܡܐ. ܝܠܗ ܩܢܝܬܐ ܐܘ ܡܙܪܥܬܐ ܝܠܗ ܫܛܝܚܘܬܐ ܡܢ ܐܪܥܐ، ܦܝܫܐ ܡܘܦܠܚܬܐ ܟܠܢܐܝܬ ܐܘ ܡܢܬܢܐܝܬ ܠܢܝܫܐ ܕܬܦܪܝܬܐ ܙܪܥܬܢܝܬܐ. ܐܡܐ ܟܠܗ ܐܘ ܚܕܟܡܐ ܡܢܗ ܘܡܢܬܐ ܕܝܗ ܒܬ ܦܝܫܐ ܡܘܦܠܚܬܐ ܠܢܝܫܐ ܕܬܦܪܝܬܐ ܙܪܥܬܢܝܬܐ، الإنتاج الزراعي. ܦܝܫܝ ܡܕܘܒܪ̈ܐ ܨܒܘܬ̈ܐ ܐܡܢܝ̈ܐ ܘܦܪܢܣܝ̈ܐ، أمور ܕܝܗ ܘفنية وإدارية، ܦܝܫܝ ܡܕܘܒܪ̈ܐ ܐܝܟ ܚܕܝܘܬܐ ܙܪܥܬܢܝܬܐ ܫܘܚܡܠܬܐ ܒܝܕ ܦܪܨܘܦܐ ܠܚܘܕܗ، ܝܢ ܚܕ ܦܪܨܘܦܐ ܒܬ ܩܐܡ ܬܓܒܪܬܐ ܕܝܗ، ܬܓܒܪܬܐ ܕܗܝ ܐܪܥܐ، ܐܘ ܥܡ ܐܚܪ̈ܢܐ، ܝܥܢܝ ܦܪܨܘܦܐ ܐܚܪܢܐ ܡܢܗ، ܕܠܐ ܟܐ ܫܩܬܐ ܠܡܘܠܟܝܘܬܐ ܙܪܥܬܢܝܬܐ. ܫܒܘܩ ܡܢ ܕܡܢܝ ܝܠܗ ܡܘܠܟܝܘܬܐ ܕܐܪܥܐ، ܠܐ ܚܝܪܝ ܐܠܗ. ܐܘ ܟܝܢܐ ܩܢܘܢܝܐ، الكيان القانوني، ܐܘ ܥܠ ܪܘܝܚܘܬܐ، ܐܘ ܥܠ ܫܘܦܐ. ܐܢ ܕܠܐ ܟܐ ܫܩܬܐ ܠܐܢܐ ܡܢܕܝܢ̈ܐ، ܐܪܥܐ ܡܙܪܥܬܐ ܝܠܗ ܐܝ ܫܛܝܚܘܬܐ ܦܝܫܐ ܡܘܦܠܚܬܐ ܠܢܝܫܐ ܕܬܦܪܝܬܐ ܙܪܥܬܢܝܬܐ. ܠܐ ܟܐ ܫܩܬܐ ܠܐܢܐ ܡܢܕܝܢ̈ܐ، ܡܘܠܟܝܘܬܐ ܐܘ ܟܝܢܐ ܩܢܘܢܝܐ ܐܘ ܪܘܝܚܘܬܐ ܐܘ ܥܠ ܫܘܦܐ. ܐܝܡܢ ܕܐܡܪܚ ܡܙܪܥܬܐ، ܚܕ ܐܪܥܐ ܙܪܥܝ ܓܘܗ ܘܡܢܗ ܒܠܟܐ ܡܪܦܝ ܚܝܘܬܐ ܓܘܗ. ܐܝܬ ܡܢܕܝܢ̈ܐ ܡܚ ܒܢܝܢ̈ܐ ܓܘܗ، ܐܦ ܐܢܝ ܦܝܫܝ ܡܚܘܫܒܢ̈ܐ ܡܢ ܩܢܝܬ̈ܐ ܙܪܥܬܢܝ̈ܐ. ܝܠܗ ܡܚ ܫܬܐܣܬܐ، منشآت، ܫܬܐܣܝܬ̈ܐ ܐܘ ܚܕܝܘܬ̈ܐ ܬܦܪܝܬܢܝ̈ܐ، وحدات إنتاجية، ܒܠܟܐ ܐܝܬ ܚܕ معمل ܓܘܗ ܐܝܟ ܛܘܦܣܐ. ܐܢܝ ܡܪܘܒܝ ܓܘܗ ܚܝܘܬ̈ܐ ܐܘ ܡܦܪܝ ܓܘܗ ܬܦܪܝܬ̈ܐ ܚܝܘܝ̈ܐ. ܐܢ ܗܡ ܦܝܫܝ ܡܚܘܫܒܢ̈ܐ ܫܬܐܣܝܬ̈ܐ ܐܘ ܚܕܝܘܬ̈ܐ ܬܦܪܝܬܢܝ̈ܐ ܦܝܫܝ ܡܚܘܫܒܢ̈ܐ ܡܢ ܡܙܪܥܬܐ، ܡܢ ܡܘܠܟܝܘܬܐ ܕܙܪܥܬܐ. ܡܙܪܥܝܬ̈ܐ ܙܥܘܪ̈ܐ، ܥܝܕܐ ܐܝܬ ܫܡܗ ܐܣܘܪ̈ܐ ܟܢܘܫܝ̈ܐ ܚܠܦܝ ܓܘܗ ܡܢ ܡܙܪܥܝܬ̈ܐ ܓܘܪ̈ܐ. ܕܐܒܐ ܐܬܚ ܡܚ ܦܘܪܫܢܐ، ܡܚ مقارنة، فرق ما بين ܡܙܪܥܝܬ̈ܐ ܙܥܘܪ̈ܐ ܘܡܙܪܥܝܬ̈ܐ ܓܘܪ̈ܐ. ܡܙܪܥܝܬ̈ܐ ܙܥܘܪ̈ܐ، ܐܣܘܪ̈ܐ ܟܢܘܫܝ̈ܐ ܝܠܗ ܒܝܬܝ̈ܐ، ܝܠܗ علاقات اجتماعية عائلية. ܬܡܐ ܡܣܒܒ ܐܪܥܐ ܝܠܗ ܙܪܥܬܐ. ܡܬܒܬܝ ܠܗ ܟܝܢܘܬܐ ܕܙܥܘܪܘܬܐ ܕܥܓܪܐ ܕܡܙܪܥܬܐ. ܣܒܒ ܐܢܫ̈ܐ ܕܒܝܬܐ، ܦܪ̈ܨܘܦܐ ܕܒܝܬܘܬܐ، ܐܢܝ ܩܝܡܝ ܟܡܐ ܦܪܝܬܐ ܕܣܢܝܩܘܝܬ̈ܐ ܕܦܘܠܚܢܐ ܓܘ ܡܙܪܥܬܐ. ܠܐ ܡܝܬܝ ܚܕ ܢܘܟܪܝܐ ܐܠܐ ܗܪ ܐܢܝ ܒܝܢܐ ܐܠܝܗܝ، ܐܢܝ ܟܠ ܡܢܕܝ ܟܡ ܬܓܒܪܝ ܠܗ ܐܝ ܡܙܪܥܬܐ. ܐܠܐ ܓܘ ܡܙܪܥܝܬ̈ܐ ܓܘܪ̈ܐ، ܩܝܡܝ ܐܣܘܪ̈ܐ ܥܠ ܐܣܐ ܦܪܝܫܐ، ܝܠܗܝ ܥܠ ܐܣܐ ܕܦܠܘܚܝ̈ܐ ܒܡܪܐ ܕܡܙܪܥܬܐ. علاقة ܕܐܟܝ ܝܠܗܝ؟ علاقة ܕܦܠܘܚܝ̈ܐ، ܐܣܘܪ̈ܐ ܕܦܠܘܚܝ̈ܐ ܡܢ ܡܪܐ ܕܡܙܪܥܬܐ، رب العمل، ܗܕܟܐ ܗܘܐ ܐܣܘܪ̈ܐ ܓܘܝܗܝ. ܓܘ ܕܐܢܝ ܡܙܪܥܝܬ̈ܐ ܓܘܪ̈ܐ، ܡܐ ܗܘܐ؟ ܦܪܝ ܐܝܕܬ̈ܐ ܦܠܘܚܝ̈ܐ ܡܐܓܪܢܝܬ̈ܐ. ܐܝܕܬ̈ܐ ܦܠܘܚܝ̈ܐ ܪܒܐ ܝܠܗܝ، ܕܝܠܗ ܡܐܘܓܪܐ ܐܠܝܗܝ، ܕܦܠܚܝ ܒܗܝ ܐܪܥܐ، ܩܡܘ؟ ܡܣܒܒ ܫܛܝܚܘܬܐ ܕܝܗ، ܥܓܪܐ ܕܝܗ ܓܘܪܐ ܝܠܗ، ܡܦܪܝܬܐ ܣܢܝܩܘܝܬ̈ܐ ܕܬܦܪܝܬܐ ܙܪܥܬܢܝܬܐ. ܘܠܐ ܣܢܝܩܐ، ܥܓܪܐ ܕܝܗ ܓܘܪܐ ܝܠܗ، ܦܠܐ ܣܢܝܩܐ ܐܝܕܬ̈ܐ ܦܠܘܚܝ̈ܐ ܪܒܐ. ܘܡܢܕܝ ܐܚܪܢܐ، ܓܘ ܕܗܝ ܐܪܥܐ، ܡܢ ܕܝܠܗ ܫܛܝܚܘܬܐ ܓܘܪܬܐ، مساحة ܓܘܪܬܐ، ܟܐ ܡܦܠܚܝ ܡܟܝܢ̈ܐ ܒܪܘܝܚܘܬܐ، ܘܗܦܟܐ ܡܢ ܡܐ ܕܝܠܗ ܓܘ ܡܙܪܥܝܬ̈ܐ ܙܥܘܪ̈ܐ. ܡܟܝܢ̈ܐ ܓܘܪ̈ܐ ܒܪܘܝܚܘܬܐ ܟܐ ܡܦܠܚܝ، ܡܟܝܢ̈ܐ ܒܪܘܝܚܘܬܐ ܓܘ ܕܐܢܝ ܡܙܪܥܝܬ̈ܐ ܓܘܪ̈ܐ. ܘܒܐܝܐ ܐܣܟܝܡ ܐܘ ܒܐܝܐ حالة، ܐܝܡܢ ܕܐܡܪܚ ܓܘ ܡܙܪܥܝܬ̈ܐ ܓܘܪ̈ܐ ܦܝܫܝ ܡܘܚܪܡܐ ܡܢܝܢܐ ܓܘܪܐ ܡܢ ܫܟܝܢ̈ܐ ܪ̈ܝܦܝܐ ܡܢ ܩܢܝܬܐ ܕܐܪܥܐ ܙܪܥܬܢܝܬܐ. ܝܥܢܝ ܠܐ ܫܒܩܝ ܡܣܒܒ ܡܙܪܥܝܬ̈ܐ ܓܘܪ̈ܐ، ܥܓܪܐ ܓܘܪܐ ܝܠܗ، ܡܘܠܟܝܘܬܐ ܕܝܗܝ ܕܚܕܟܡܐ ܦܪ̈ܨܘܦܐ ܝܠܗܝ، ܒܠܚܘܕ ܠܐ ܫܒܩܝ ܐܚܪ̈ܢܐ ܬܕ ܡܫܪܟܝ ܠܗܝ، ܐܘ ܡܝܬܝ ܡܟܝܢ̈ܐ ܒܫܘܦܐ ܕܦܠܘܚܝ̈ܐ. ܘܗܕܟܐ ܐܝܐ ܒܘܫ ܪܒܐ ܐܝܟܐ ܝܠܗ ܦܪܝܣܐ؟ ܓܘ ܦܢܝ̈ܬܐ ܒܣܬܪ̈ܢܝܐ، ܒܐܡܪܚ ܐܬܪ̈ܘܬܐ ܒܣܬܪ̈ܢܝܐ، ܕܠܐ، ܡܣܒܒ ܟܝܢܘܬܐ ܕܐܘܚܕܢܘܬܐ ܕܝܗܝ. ܟܝܢܘܬܐ ܕܐܘܚܕܢܘܬܐ ܕܝܗܝ ܗܕܟܐ ܝܠܗ ܦܝܫܬܐ، ܠܐ ܫܒܩܝ ܦܪ̈ܨܘܦܐ ܐܚܪ̈ܢܐ ܕܫܩܠ ܐܪܥܐ، ܐܠܐ ܒܐܡܪܚ ܡܐܟ إقطاعيين ܝܠܗ ܓܘ ܕܐܢܝ ܦܢܝ̈ܬܐ. ܒܘܫ ܪܒܐ ܐܝܬܢ ܓܘ ܫܟܝܢ ܕܪܝܦܝܐ ܦܝܫܝ ܡܘܚܪܡܐ ܕܐܟ ܕܐܡܪܢ ܡܢ ܕܗܝ ܩܢܝܬܐ ܕܐܪܥܐ. ܐܝܐ ܝܗܘܐ ܒܘܬ ܐܣܟܝܡܐ ܐܘ ܥܩܪܐ ܕܡܙܪܥܝܬܐ ܘܐܣܘܪܐ ܓܘܗ. ܐܠܐ ܒܘܬ ܡܘܠܟܝܘܬܐ ܕܐܪܥܐ، ܕܡܢܝ ܝܠܗ ܐܪܥܐ. ܐܦ ܐܟܐ ܡܘܠܟܝܘܬܐ ܕܐܪܥܐ ܝܕܥܬܐ ܕܝܗ، ܐܦ ܚܕ ܕܝܠܝܬܐ ܟܢܘܫܝܝܐ ܚܠܦܝ ܒܚܠܦܬܐ ܕܐܕܫ̈ܐ. ܐܝܬ ܐܕܫ̈ܐ ܡܫܘܚܠܦܐ ܕܡܘܠܟܝܘܬܐ ܕܒܬ ܫܩܠܚ ܠܗܝ. ܐܝܟ ܛܘܦܣܐ ܒܠܟܐ ܩܕ ܗܘܝܐ ܡܘܠܟܝܘܬܐ ܦܪܝܣܬܐ ܒܝܢ ܦܪ̈ܨܘܦܐ ܕܫܪܒܬܐ، أفراد القبيلة، ܐܝܟ ܕܝܠܗ ܓܘ ܦܢܝ̈ܬܐ ܕܦܪܣ ܓܘܗ ܬܒܥܐ ܒܣܬܪܢܝܐ، ܙܪܥܬܢܝܐ ܓܘ ܐܘܚܕܢܘܬܐ ܒܣܬܪܢܝܐ. ܐܘ ܩܕ ܫܩܠܐ ܐܣܟܝܡܐ ܕܡܘܠܟܝܘܬܐ ܦܪܨܘܦܝܬܐ ܕܬܪܝ، ܐܘ ܕܬܠܬܐ ܝܠܗ ܫܩܠܐ ܡܘܠܟܝܘܬܐ ܡܙܪܥܝܐ ܫܘܬܦܝܐ، مزارع اشتراكية. ܘܐܢܝ ܬܪܝ ܐܚܪ̈ܝܐ، ܡܘܠܟܝܘܬܐ ܦܪܨܘܦܝܬܐ، مزرعة ܫܘܬܦܝܐ ܝܠܗ ܡܢ ܐܕܫ̈ܐ ܡܘܠܟܝܘܬܐ ܒܘܫ ܦܪܝܣܐ ܓܘ ܬܒܝܠ. ܟܠ ܚܕ ܡܢܗ ܝܗܘܐ ܒܐܡܪܐ ܗܦ ܚܕ ܕܝܠܝܬܐ ܟܢܘܫܝܝܐ ܚܠܦܝ ܒܚܠܦܬܐ ܓܠܝܬܐ. ܡܘܠܟܝܘܬܐ ܦܪܨܘܦܝܬܐ، ܐܘܚܕܢܘܬܐ ܒܣܬܪܢܝܐ ܒܘܫ ܪܒܐ ܗܘܝ، الملكية الفردية. ܐܚܬܢ ܚܕ تعليل ܓܘܗ. ܙܪܥܬܐ ܓܘ ܕܗܝ ܡܘܠܟܝܘܬܐ ܦܪܨܘܦܝܬܐ ܩܒܠܐ ܡܥܒܕܢܘܬܐ ܕܥܝܕܐ ܡܣܦܝܢܘܝܬܐ ܕܥܪܩܠܝ ܛܘܘܪܐ، ܠܐ ܒܪ ܛܘܘܪܐ ܓܘ ܕܐܢܝ ܡܘܠܟܝܘܬܐ ܦܪܨܘܦܝܬܐ، ܓܘ ܕܐܢܝ ܐܪ̈ܥܬܐ. ܘܓܘ ܕܐܢܝ ܐܪ̈ܥܬܐ ܦܪܣ ܓܘܗ ܡܐ ܕܦܐܫ ܐܡܝܪܐ ܛܟܣܐ ܕܦܣܝܘܬܐ، ܝܥܢܝ المحاصصة. ܟܠ ܚܕ ܐܝܬ ܚܕ ܣܗܡܐ، ܚܕ حصة ܓܘ ܕܗܝ ܐܪܥܐ. ܘܗܕܟ ܐܘܐ ܛܟܣܐ ܗܦܟ ܕܝܠܝܬܐ ܡܢ ܕܝܠܝܬܐ ܕܩܐܡ ܒܣܬܪܝܐ ܠܙܪܥܬܐ. ܝܠܗ نظام متخلف، واقع متخلف ܓܘ ܕܗܝ ܙܪܥܬܐ. ܬܡܐ ܩܒܠܐ ܙܪܥܬܐ ܓܘ ܕܐܢܝ ܡܘܠܟܝܘܬܐ ܦܪܨܘܦܝܬܐ ܡܥܒܕܢܘܬܐ ܕܥܝܕܐ ܡܣܦܝܢܘܝܬܐ. ܐܝܬܢ عادات تقاليد ܓܘܗ ܠܐ ܫܒܩܝ ܒܪܝ ܛܘܘܪܐ ܕܝܗ. ܬܡܐ جواب ܦܘܢܝܐ ܕܝܗ. ܒܥܠܬܐ ܕܠܝܬܝܘܬܐ ܕܡܠܓܙܢܐ ܙܥܦܐ ܙܪܘܥܐ ܥܠ ܛܘܪܢܬܐ ܕܬܦܪܝܬܐ ܙܪܥܬܢܝܬܐ ܘܝܨܝܦܘܬܐ ܒܡܪܗܛܐ ܙܪܥܬܢܝܐ ܐܝ ܐܝܟ ܥܦܪܐ ܘܡܝܐ. ܡܣܒܒ ܦܠܘܚܝܐ ܓܘܗ، ܦܠܘܚܝܐ ܓܘ ܕܗܝ ܐܪܥܐ، ܕܝܠܗ تابع ܕܚܕ ܦܪܨܘܦܐ، ܠܝܬ ܗܘܐ ܚܕ دافع، ܚܕ ܡܠܓܙܢܐ ܬܕ ܡܣܡܝ ܒܠܐ، ܬܕ ܝܨܦܝ ܓܘ ܕܗܝ ܐܪܥܐ. ܐܢ ܕܝܠܗ ܛܘܪܢܬܐ ܕܬܦܪܝܬܐ، ܐܢ ܕܝܠܗ ܡܪܗܛܐ ܕܙܪܥܬܐ ܐܝܟ ܥܦܪܐ ܘܡܝܐ. ܠܐ ܡܣܡܝ ܒܠܐ ܐܠܗ. ܠܐ ܡܛܘܪܝ ܠܗ، ܠܐ ܥܒܕܝ ܛܘܟܣܐ ܕܘܪܬܢܝܐ ܕܐܪܥܐ، ܠܐ ܝܨܦܝ ܓܘܗ. ܠܝܬ ܡܠܓܙܢܐ، ܠܝܬ ܚܕ دافع ܬܕ ܕܪܝ ܒܠܐ ܐܠܗ ܡܣܒܒ ܚܕ ܦܪܨܘܦܐ ܝܠܗ. ܠܐ ܝܠܗ ܕܝܗ، ܠܝܬ ܗܘܐ ܣܗܡܐ ܓܘܗ. ܐܠܐ ܓܘ ܡܙܪܥܝܬܐ ܫܘܬܦܝܐ، ܡܙܪܥܝܬܐ ܫܘܬܦܝܐ ܒܗܦܟܐ. ܠܐ ܫܩܠܝ ܚܕ ܐܣܟܝܡܐ، ܡܨܝܢܬܐ ܐܝܡܢ ܕܐܡܪܚ ܡܙܪܥܝܬܐ ܫܘܬܦܝܐ، ܐܝܬ ܗܘܐ ܬܠܬܐ ܐܣܟܝܡ̈ܐ. ܚܕ ܡܢܝܗܝ ܝܠܗ ܡܙܪܥܝܬܐ ܐܡܪܝ ܠܗ ܥܘܕܪܢܝܐ، مزارع تعاونية، ܘܐܢ ܐܚܪܢܐ ܝܠܗ ܡܙܪܥܝܬܐ ܟܘܢܫܝܐ، ܐܢ ܐܚܪܢܐ ܝܠܗ ܡܙܪܥܝܬܐ ܕܐܘܚܕܢܘܬܐ. ܐܢܝ ܬܠܬܐ ܐܣܟܝܡ̈ܐ ܕܝܠܗ ܓܘ ܡܙܪܥܝܬܐ ܫܘܬܦܝܐ. ܓܘ ܕܐܢܝ ܡܙܪܥܝܬܐ ܫܘܬܦܝܐ، ܗܦܟ ܐܘ ܐܣܟܝܡܐ ܐܣܘܪ̈ܐ ܟܢܘܫܝܝ̈ܐ ܪܚܫܝ ܠܦܘܬ ܚܫܠܝܬ̈ܐ ܟܢܘܫܝܝ̈ܐ. ܝܥܢܝ صيغ، ܚܕ صيغ اجتماعية ܐܝܬ ܓܘܗ ܠܐܟܐ، ܩܝܡܝ ܥܠ ܬܪܝ ܡܢܕܝܢ̈ܐ. ܐܝ ܒܕ ܐܬܝ ܡܐܟ ܣܦܝܩܐ ܒܠܟܐ، ܐܝܟ ܟܫܝܪܘܬܐ، الكفاءة، ܘܟܐܢܘܬܐ ܟܢܘܫܝܬܐ، العدالة الاجتماعية. ܐܟܐ ܐܝܟܐ؟ ܓܘ ܐܣܟܝܡܐ ܫܘܬܦܝܐ، ܝܥܢܝ الشكل الاشتراكي. ܒܗܦܟܐ ܡܢ ܡܐ ܕܝܠܗ ܓܘ ܡܘܠܟܝܘܬܐ ܦܪܨܘܦܝܬܐ. ܐܟܐ ܓܘ ܕܐܝܐ ܐܣܟܝܡܐ ܫܘܬܦܝܐ ܐܝܬ ܓܘܗ ܟܫܝܪܘܬܐ ܘܟܐܢܘܬܐ ܟܢܘܫܝܬܐ.